मटन भाई है ये मद पिला चाहूँ कुकुड़ा देखु आज एठी पूरा लका आंब बण आज हम पाग मस्त पाग लका आंब खाली उड़ लंका जी जी खाई पार भाई आसतु तोला चलती आमर एबे एठी अछंती हल खाई कहीं झांकिल गछर झांक कहीं बहुत गुड़े तोड़ा गला देखो कंचा जगह या ऊपर कंचा जगह अच्छी कंचा जगह है देखो खाई पार ना खाई पार जी तोड़ा है खाई पार देखा रुह देखो देखु खाई होनी देखो ये अच्छी आउरी सेपट अच्छी एटी देखु ये तोलचु आम बाकी ये बहुत अच्छी लका आंब गछ पूरा भरी अच्छी खाई खाई बिजार लगे लंका आंब खाइबा आसीचु खाऊ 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 पाटी खोसला बंद खाऊ खाऊ देखो खेती खाई दे कि एकदम कड़क देखंतु भाई मने लंका खाइबा उठी गले कहीं खोलो मोटा खोलो तू जान ना हैं जोर आनियो तलू जो डर क्यों बेरे तू डर हाँ तुम डर लगुच कि नहीं डर ना देखु भाई आमर डर जाऊँ हेलो खाई गोटे 15-20 टाका स्पेशल मसाला जा बीट लुण बीट लुण मरचुंडा काढ़ मड़ेरी मरचुंडा काढ़ रेगड़ मरचुंड कहीं मरचुंड जाए मरचुंड सहित बीट लुण पाग पूरा केरकेरा कि नागियो जे बढ़िया केरकेरा मीम्स रे उड़ दे यार देखो नोडे कि नागियो जे मसला दिए कि नागिला जे अब्बा देखंतु हमर शांति पूरा शांति ये देखंतु आउरी केते एठी देखंतु काम कर खाई खाई तंटी खोलिया हबो कंचा जा फिंगी दे कंचा जा फिंगी दियो पूरा तंटी खोलिया वाला बंद खाऊ देखंतु मरचुंडा गोळ अरे फंगा चला खाई सान रे कंचा क्यों करू ए फंगा दो रे खाया मिले से थावे सेती थावे नहीं कंचा जा खाइयो या पकला जा न खाई अब तो भिड़ी खाइबो नहीं पकला जा खाइयो तो खाओ या क्या डायलॉग के आइला हाँ पकाए के आयो पका पकाए हमर खांबू दुकान रो मरच वर्तमान एते कलरफुल गोळ भालेडा काढ भालेडा काढ स्पाइट है की भालेडा गोळ इन गुरो गुरो उल्टा गुरो पकार सबजा पके हां सबजा पका पकाए बीट लुण कोन रन राग होई जो किछि होनी एकदम घर धरि पकारे सबजे राग होई जो हे कोड राग होई जो किछि होनी राग होई पका पाग हो हाथ रे मारियो हाथ रे क्यों करू हाथ रे डांग रोई जो हे पत्थर डांग रोई जो एडा लोन डे मडया सेडा एतटा अछि भांगी जाई देखो आडी बगई
ଲାଗୁଛି ବେଶୀ ଲୁଣ ମଡ଼ା ଦେଲି ବେଶୀ ମଡ଼ା ଦେଲି ପକାରେ ମଛ ମୁଣ୍ଡ ହଉନି ରାଗ ଟିକେ ନାହିଁ ସବୁ ପକା ସବୁ ପକେଇଲେ ରାଗ ହେଇଯିବ କିଛି ହଉନି କିଛି ହଉନି ପକା ସବୁ କେମିତି ଲାଗୁଛି ଏକ ନମ୍ବର ତମକୁ କେମିତି ଲାଗୁଛି ବହୁତ ଟେଷ୍ଟ ତମକୁ କେମିତି ଲାଗୁଛି ପାଞ୍ଚ ନା ବା କ'ଣ 5 ଟଙ୍କିଆ ମଛ ମୁଣ୍ଡଟା ମଚୁଣ୍ଡ 2 ଟଙ୍କିଆ ମଚୁଣ୍ଡ ପାଞ୍ଚଣା ଅଧିକ ଖାଇଲାଠୁ 5 ଦିନ ଲାଗିବ ହଁ ଠକି ଦେଇଦିଅ ସେ ରାଗ ଆଉ କ'ଣ ଶାନ୍ତି ଶାନ୍ତି କ'ଣ ବା ମଚଣ୍ଡା ମଡ଼ ରସାବଳି ରସାବଳି ଆଃ ଏଇଟା ଗୋଟେ ରସାବଳି ଲୋକ ବଢ଼ିଆ ଲାଗୁଛି ଦେଖନ୍ତୁ ବର୍ତ୍ତମାନ 11 ଆପଣ ଯଦି ଖାଇବେ ତାହେଲେ କମେଣ୍ଟ କରନ୍ତୁ ସରିଲା ଆମର ନକା ଆମ୍ବ ଖିଆ ଦେଖନ୍ତୁ ବର୍ତ୍ତମାନ କମନ ଆମ୍ବ ଖିଆ ସରିଲା ବର୍ତ୍ତମାନ ଆମ୍ବ ଖାଉ ଆଉ ଏଇଟା ନକା ଆମ୍ବ ବଣ ସବୁ ଏଇଟା ଆମର ଗାଁର ଆମର ଗାଁର ଲୋକ ଆମ୍ବ ଏଇଟା ବାଡ଼ ଯାଉଛୁ ବର୍ତ୍ତମାନ ଯାଇଥିଲୁ ଏପଟେ ଯାଇଥିଲୁ ଏବେ ଯିବା ଘରକୁ ପାଣି ପିଇବା ବନ୍ଧରେ ଧୁଆଧୁଇ ହେବା ଯିବା ତାପରେ ଆଉ କେମିତି ଲାଗିଲା ନକା ଆମ୍ବଟା ତୁମର ଭାଇ ଟେଷ୍ଟ ଏକ ନମ୍ବର ବହୁତ ବଢ଼ିଆ ଲାଗିଲା ଅଲଗା ହେଇ 12-15ଟା ଖାଇ ଦେଇଛି ଆଉ କଥା ହେଲା କହିବାନି କେତେ କାଣା ଖାଉଛେ ଆଉ ଏ ପିଲାଟା ଦେଖନ୍ତୁ बहुत बढ़िया टेस्ट है 30ଟା ଖାଇଛି लंका में बहुत बढ़िया टेस्ट है और भाई मैंने आसतु ଏ के खाइबा ନାଇଁ ଏଇଠି କିଏ ଜାଣିପାରିବନି ଆମ ଗାଁର ବି हाँ ଏଠି କିଏ ଦେଖିଛି ସୀମା କୟା ଖାଇବା ସୀମା କୟା ବାଟଟି ଯା ସୀମା କୟା ଗଛ ଦେଖନ୍ତୁ ସୀମା କୟା ଗଛ ଭରି ସୀମା କୟା ଏ ବାଟଟି ଯା ଗଲାଠୁ ଖାଲି ସୀମା କୟା ଆମ୍ବ ଗଛ ଆଉ ଲଙ୍କା ଆମ୍ବ ତ ସେଇଠି ଏକା ଲଙ୍କା ଆମ୍ବ ନାହିଁ ଲଙ୍କା ଆମ୍ବ ସେଇଠି ଅଛି ଖାଲି ଆମ୍ବ ଗଛ ଆଉ ସୀମା କୟା ଭରି ହେଇଛି ଏଇଠି ଭରି ହେଇଛି ସୀମା କୟା ଗଛ କେତିକି ନେଇପାରିବ ଘରକୁ ସେଠି ଦେଖ ସେ ଗଛଟାରେ ଦେଖ ଏଇଟା ଏବେ ଆମେ ଖାଇବୁ ଖସିବ ନା ତଳକୁ ଯେହେତୁ ଏଇଟା ବଡ଼ ଦେଖନ୍ତୁ ଆମେ ଏବେ ମୋଡ଼ିକି ଖାଇବୁ କେମିତି ଖାଉଛୁ ଦେଖ ଏଇଟା ଭଲ ଲାଗେ ଏଟା ଗୋଟେ ନା ଗୋଟେ ଗୋଟେ ପୋକଡ଼ାଟା ଏଇଟା ଗୋଟେ ପୋକ ଚେକରି କୁହ ଦେଖନ୍ତୁ ଗାଇସ୍ ସୀମା କଇଁଆ ଆନା ହେଲା ସୀମା କଇଁଆ ଏ ଦେଖ ଖରାଦିନେ ଯଦି ଆପଣଙ୍କ ଗାଁରେ ଫଳୁଛି ନା ତାହେଲେ ଆପଣ ଜାଣିଥିବେ ମଜା କେମିତି ଆର ବଢ଼ିଆ ଲାଗୁଛି ଆସନ୍ତୁ କିଏ ଖାଇବ ଆଉ ସେ ଜ୍ୱର ହେଇଯାଇଛି ନେଟ ଖେଳିକି ଟିକେ ଜ୍ୱର फर्स्ट लंका आंब सेकंड सीमा खाया હવે ବାଟରେ ଯୋଡ଼ା ମିଲା ଖାଇବା ଆଉ नेक्स्ट आंब ଆମ୍ବ ଗଛ ବାଟରେ ନାହିଁ କ'ଣ ପୋକଟା ହେ ମଶା ସାଙ୍ଗ ଜଣ ପୋକ ଖାଇଦେଲେ ପୋକ ଖାଇଦେଲେ ନାଇଁ ଚୋବେଇନି ଫିନାଲ ଦେଇଛି ଦେଖିକି ରୁହ ଏଇଟା କାଢ଼ିବା ଭିତରୁ ନା ଏଇଟା ନା ଭାଗ୍ୟ ଖାଲି ପୋକ ମିଳୁଛି କ'ଣ କରିବା ଆଇଲୁ ଆମେ 2 କିଲୋମିଟର ଚାଲି ଚାଲି ଟିକେ ଧୁଆଧୁଇ ହେଉଛୁ बढ़िया पानी है ଏଠି ପିଇ ଯାତୁ ଟିକେ କିନ୍ତୁ ଗୋଳିଆ ପାଣି ଦେଖିବା ପଦରଟା ଏଇଟା ଧୁଆଧୁଇ ଟିକେ ହେବା ପାଣି ପିଇବା ନି ଗୋଳିଆ ପାଣି ଯା ସିଆଡ଼େ ଗଲେ ପିଇବା ଭଲ ପାଣି ବହୁତ ଶୋଷ ଲାଗୁଛି 2 କିଲୋମିଟର ଖଣ୍ଡେ ଚାଲି ଚାଲି ଆଇଛି ओके बाय टाटा ଚାଲ ଦେଖ ଏଠି ପଦରଟା ନଦୀ ପାଖର ଏ ସାଇଡ଼ରେ ବାଘୁଆ ନଦୀ ଆମ ଗାଁର କାମ ଦେଖନ୍ତୁ ଶାନ୍ତି ଟିକେ ଲାଗିଲା ପାଣି ଫ୍ୟାକ୍ଟ୍ରି ଦେଖ
ପାଣି ଏଇଟାରେ ଏ ଜାଗାରେ ଆମ ଗାଁର ଦେଶୀ ପାଣି କିଛି ଭଦ୍ରଲୋକ ଆସିକି ପିଉଛନ୍ତି ପାଣି ପିଉଛନ୍ତି। ଆମ ଗାଁ ଯେତେ ଭଦ୍ରଲୋକ ନାହିଁ କି ସନ୍ଧ୍ୟା ହେଲେ ତାଙ୍କର ଏଠି ଭିଡ଼ ଲାଗେ ପ୍ରୋଗ୍ରାମ ମନ୍ଦିର ସନ୍ଧ୍ୟା ହେଲେ ପଳେଇ ଯାଉଛନ୍ତି ଏଇଠି ଚାଖଣା ଧରିକି ଚିପୁଛନ୍ତି ଆଉ ଜଳ ସ୍ପର୍ଶ କରୁଛନ୍ତି। ଆଉ ଏଇଟା ଆମର ରାତିରେ ଟିକେ ନ ପଡ଼ିଲେ ଭଲ ଲାଗୁନଥିବ ଏଇଟା ଚାଲି ଚାଲି ଗୋଡ଼ ଏମିତି କାଟିଲାଣି ବେଙ୍ଗା ହୋଇ ପାରିଲାଣି ନାଇଁ ଏଇଟା ଆଉ ଯଦି ଆମେ ଆକୁ ସେ ନେବେ ନାହିଁ ଶୋଇବା କରେଣ୍ଟ ଲଗା ହେଇଛି ଲାଗିଛି